ܫܠܡܐ ܠܘܟܘܢ ܝܠܘܦ̈ܐ ܕܝܕܥܚ، ܕܐܟܝ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܕܝܘܡ ܕܪܫܐ ܕܝܢ ܒܬ ܗܘܐ ܐܩܠܝܡܐ ܡܘܙܓܝܐ ܓܘ ܐܩܠܝܡܐ ܕܝܥܝܬܐ ܟܝܢܝܬܐ ܓܘ ܝܒܫܬܐ ܕܐܡܪܝܟܐ، ܡܨܚ ܐܡܪܚ ܐܩܠܝܡܐ ܡܘܙܓܝܐ ܓܘ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. ܐܚܢܢ ܕܪܣܐ ܕܐܕܠܗ ܫܩܠ ܠܢ بالنسبة ܠܫܢܬܐ ܓܘ ܐܡܪܝܟܐ، ܫܩܠ ܠܢ ܦܩܥܝܬܐ، ܫܩܠ ܠܢ ܡܨܚ ܐܡܪܚ ܛܘܪ̈ܢܐ، ܫܫܠܝܬ̈ܐ ܕܛܘܪ̈ܢܐ، ܫܩܠ ܠܢ ܕܫܝܬܐ. ܒܐܬܚ ܐܕܝܘܡ ܒܚܙܚ ܡܘܕܝ ܝܠܗ ܐܢܢܩܝܬ ܡܨܚ ܐܡܪܚ ܐܩܠܝܡܐ ܡܘܙܓܝܐ ܓܘ ܐܡܪܝܟܐ. ܐܝܬܠܢ ܚܕ ܡܘܙܓܐ ܫܪܝܘܬܢܝܐ، ܘܐܢܐ مؤكد ܫܡܢ̈ܐ، ܡܘܙܓܐ ܫܪܝܘܬܢܝܐ، ܬܪܝ ܡܘܙܓܐ ܝܡܝܐ، طبعا ܐܢܐ ܡܘܙܓܐ ܐܝܟ ܡܫܟܚܚ ܠܗ، ܡܘܙܓܐ ܫܪܝܘܬܢܝܐ بالأخص ܡܫܟܚܚ ܠܗ ܠܦܢܝܬ̈ܐ ܕܝܢܐ ܥܠ خط ܫܪܝܘܬܐ، ܝܥܢܝ ܐܟܐ ܓܘ غابات الأمازون، ܓܘ ܒܘܠܝܒܝܐ، ܐܢܐ ܕܘܟܢ̈ܐ ܕܝܢܐ ܓܘ ܦܪܓܘܐܝ، ܐܢܐ ܕܘܟܢ̈ܐ ܕܢܦܠܝ خط الاستواء. ܬܡܐ ܡܫܟܚܚ ܓܘܝܗܝ ܐܘܐ ܐܕܫܐ ܡܢ ܐܩܠܝܡܐ، ܝܥܢܝ ܡܨܚ ܐܡܪܚ ܠܗ ܡܘܙܓܐ ܫܪܝܘܬܢܝܐ. ܡܘܙܓܐ ܚܘܕܪܝܐ ܝܡܝܐ ܗܠܒܬ ܝܢܐ، ܝܥܢܝ ܕܢܦܠܝ ܡܨܚ ܐܡܪܚ ܓܘ ܦܢܝܬ̈ܐ ܚܘܕܪܝܐ ܝܡܝܐ ܕܝܢܐ ܩܘܪܒܐ ܠܐܘܩܝܢܘܣܐ. ܬܠܬܐ ܡܘܙܓܐ ܫܚܝܢܐ ܪܛܝܒܐ، ܐܘܐ ܬܪܝ، ܬܠܬܐ ܡܘܙܓܐ ܫܚܝܢܐ ܪܛܝܒܐ. ܡܘܙܓܐ ܫܚܝܢܐ ܪܛܝܒܐ، ܐܘܐ ܡܨܚ ܐܡܪܚ ܐܝܟ ܒܚܙܚ ܡܢ ܕܝܗ، ܡܨܚ ܐܡܪܚ ܓܘ ܓܝܢܐ، ܓܘ ܪܡܬܐ ܕܒܪܙܝܠ، ܓܝܢܐ ܒܪܙܝܠ، ܐܝܬܠܘܟ ܠܐܟܐ ܡܘܙܓܐ ܕܣܘܢܐ، ܐܪܒܥܐ، ܡܘܙܓܐ ܕܣܘܢܐ. ܐܢܐ طبعا ܒܣ ܫܡܢ̈ܐ، مؤكد ܣܗܡܐ ܙܘܕܐ ܠܫܡܢ̈ܐ، ܠܝܬ ܚܕ ܡܢܕܝ ܐܚܪܢܐ ܓܘܝܗܝ، ܫܡܢ̈ܐ ܨܦܝܝ. ܐܝܬܠܘܟ ܠܐܟܐ ܓܘ ܠܐܢܘܣ ܘܓܘ ܒܪܙܝܠ، ܪܡܬܐ ܕܒܪܙܝܠ ܐܝܬ ܪܒܐ، ܝܥܢܝ حقيقة ܐܝܬ ܪܒܐ ܓܘ ܕܝܗ، ܐܡܪܚ ܠܗ ܒܕܝܩܘܝܬ̈ܐ، ܓܠܝܬ̈ܐ ܡܘܢܚܝܐ ܡܫܟܚܚ ܠܗ ܓܘܝܗܝ. ܐܝܬܠܘܟ ܣܘܢܐ ܡܚܝܢܐ ܬܩܘܠܐ، ܡܘܙܓܐ ܬܩܘܠܐ ܪܛܝܒܐ، ܚܡܫܐ. ܚܡܫܐ، ܡܘܙܓܐ ܬܩܘܠܐ ܪܛܝܒܐ، رطب. ܐܦ ܐܘܐ ܟܐ ܚܙܚ ܠܗ ܐܝܟ ܐܩܠܝܡܐ ܡܘܙܓܝܐ ܕܐܝܬܢ ܓܘ ܡܨܚ ܐܡܪܚ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. ܐܝܬܠܢ ܠܐܟܐ ܡܘܙܓܐ ܡܥܪܒܐ ܕܝܒܫܬܐ، ܐܫܬܐ. ܡܘܙܓܐ، ܐܩܠܝܡܐ ܡܘܙܓܝܐ ܡܥܪܒܐ ܕܝܒܫܬܐ. طبعا ܡܥܪܒܐ ܕܝܒܫܬܐ، ܝܥܢܝ ܦܪܝܫܐܝܬ ܢܦܠܐ ܠܗ ܐܝܟܐ؟ ܥܠ ܡܨܚ ܐܡܪܚ ܥܠ ܡܪܙܢܐ ܕܐܘܩܝܢܘܣܐ ܪܒܐ. ܢܦܠ ܥܠ ܡܪܙܢܐ ܕܐܘܩܝܢܘܣܐ ܪܒܐ. ܐܝܬܠܘܟ ܐܩܠܝܡܐ ܡܘܙܓܝܐ ܬܢܕܪܐ ܘܪܡܝܬܐ ܕܐܢܕܝܣ. ܐܝܬܠܘܟ ܫܒܥܐ. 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 ܐܩܠܝܡܐ ܡܘܙܓܝܐ ܬܢܕܪܐ. ܬܢܕܪܐ ܘܪܡܝܬܐ ܕܐܢܕܝܣ. ܪܡܝܬܐ ܕܐܢܕܝܣ. ܐܘܐ ܐܝܟܐ ܝܠܗ ܢܦܠܐ؟ ܝܥܢܝ ܢܦܠܐ ܠܕܘܟܢ̈ܐ ܪܡܢ̈ܐ، ܝܥܢܝ ܡܨܚ ܐܡܪܚ ܦܢܝܬ̈ܐ ܪܡܢ̈ܐ ܡܢ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. ܕܝܕܥܬ ܒܩܪܝܪܘܬܐ خاصة ܡܢ ܫܘܬܐ ܛܘܪ̈ܢܐ ܕܐܢܕܝܣ ܝܢܐ ܪܡܘܝܬ̈ܐ ܪܒܐ ܝܢܐ ܙܘܕܐ ܠ1000 ܡܬܪ، ܝܢܐ ܡܢ ܫܘܝܐ ܫܛܚܐ ܕܝܡܐ. ܘܝܠܗ ܚܕ ܡܢܕܝ ܪܒܐ ܥܝܕܝܐ ܝܠܗ إنه ܐܢܐ، ܝܥܢܝ ܦܢܝܬ̈ܐ ܗܘܝ ܩܪܝܪ̈ܐ. أكيد ܝܢܐ ܝܕܝܥܐ ܒܩܪܝܪܘܬܐ ܕܝܗ. ܨܦܝܝ. ܐܝܬܠܘܟ ܒܪܘܙܐ ܕܡܘܕ ܒܪܘܙܐ؟ ܬܡܢܝܐ. ܐܩܠܝܡܐ ܡܘܙܓܐ ܒܪܘܙܐ ܘܕܡܘܕ ܒܪܘܙܐ. ܐܩܠܝܡܐ ܡܘܙܓܝܐ ܒܪܘܙܐ ܘܕܡܘܕ ܒܪܘܙܐ، جاف وشبه الجاف. خاصة ܦܢܝܬ̈ܐ ܟܪܘܟܝܝܐ ܕܗܘܝ ܥܠ ܣܪܛܐ ܕܫܪܝܘܬܐ، ܠܚܕ ܟܪܘܟܝܐ ܕܣܪܛܠܢ، ܓܪܒܝ ܣܪܛ ܫܪܝܘܬܐ ܠܬܝܡܢܐ، ܣܪܛܐ ܕܫܪܝܘܬܐ، ܟܪܘܟܝܐ ܕܗܘܝ ܠܐ ܪܒܐ ܪܚܩܐ. ܐܢܐ ܦܢܝܬ̈ܐ ܒܚܙܚ ܪܡܘܬܐ ܕܪܓܐ ܕܚܝܡܘܬܐ ܓܘ ܕܝܗ ܒܐܣܟܝܡܐ ܓܘܢܝܐ ܗܘܐ، ܡܨܚ ܐܡܪܚ ܒܨܘܪܘܬܐ ܕܡܛܪܐ، ܟܐ ܡܫܟܚܚ ܓܘܝܗܝ ܐܢܐ ܐܕܫ̈ܐ ܡܢ ܐܩܠܝܡܐ ܡܘܙܓܝܐ ܕܚܙܚ ܠܗ ܓܘ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. ܨܦܝܝ. ܐܢܐ ܝܘܡܐ ܚܘܨ ܚܕܐ ܓܗܐ ܐܚܪܬܐ ܐܢ ܒܥܝܬܘܢ ܬܢܚ ܠܗ ܐܩܠܝܡܐ ܡܘܙܓܝܐ ܫܪܝܘܬܢܝܐ، ܐܝܬܠܢ ܬܪܝ ܐܩܠܝܡܐ ܡܘܙܓܝܐ ܝܡܝܐ، ܬܠܬܐ ܐܝܬܠܢ ܫܘܚܠܦܝܐ ܪܛܝܒܐ، ܐܪܒܥܐ ܐܩܠܝܡܐ ܡܘܙܓܝܐ ܕܣܘܢܐ، ܚܡܫܐ ܬܩܘܠܐ ܪܛܝܒܐ، ܐܫܬܐ ܡܘܙܓܐ ܕܡܥܪܒܐ ܕܝܒܫܬܐ، ܫܒܥܐ ܐܩܠܝܡܐ ܡܘܙܓܝܐ ܬܢܕܪܐ ܘܪܡܝܬܐ ܕܐܢܕܝܣ، ܬܡܢܝܐ ܐܩܠܝܡܐ ܡܘܙܓܝܐ ܒܪܘܙܐ ܘܕܡܘܕ ܒܪܘܙܐ. ܐܢܐ مؤكد ܠܫܡܢ̈ܐ، ܝܥܢܝ ܫܡܢ̈ܐ ܒܣ ܐܢܐ مؤكد ܡܢܠܗ. ܝܥܢܝ ܠܝܬ ܚܕ ܡܨܚ ܐܡܪܚ تأكيد ܠܫܡܢ̈ܐ ܐܚܟܝ ܝܘܬ ܩܪܝ. ܨܦܝܝ. ܐܘܐ ܝܘܡܐ ܚܘ ܣܩܠܝܗܝ ܡܘܙܓܝ̈ܐ، ܕܐ ܒܐܬܚ ܡܪܝ ܝܘܡܢܬܐ ܡܫܢܚ ܠܡܠܘܐܐ ܕܡܥܠܡܝ̈ܐ ܓܘ ܐܡܪܝܟܐ. ܨܦܝܝ. ܡܫܢܚ ܡܠܘܐܐ ܕܡܥܠܡܝ̈ܐ، ܡܥܠܡܝ̈ܐ ܓܘ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ، ܓܘ ܝܒܫܬܐ ܕܐܡܪܝܟܐ، ܐܡܪܝܟܐ ܠܬܝܢܝܬܐ. ܓܘ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. ܨܦܝܝ. ܡܘ ܒܚܙܚ ܓܘ ܕܝܗ ܡܢ ܡܥܠܡܝ̈ܐ، ܝܥܢܝ ܦܝܫܝ ܡܘܫܟܚܐ ܓܘܗ؟ ܐܝܬܠܢ ܢܗܪ̈ܐ، ܐܠܦ، ܢܗܪ̈ܐ، ܢܗܪ̈ܐ، ܘܒܝܬ ܐܝܬܠܢ ܝܡܬ̈ܐ. ܝܡܬ̈ܐ، ܨܦܝܝ. بالنسبة ܠܢܗܪ̈ܐ، ܐܝܬܠܘܟ ܢܗܪ̈ܐ، ܚܕ، ܐܘܦ ܐܢܝ ܝܢܐ ܬܠܬܐ ܟܢܘܫܝܬ̈ܐ، ܬܠܬܐ ܟܢܘܫܝܬ̈ܐ، ܐܝܬܠܘܟ ܢܗܪ̈ܐ ܫܕܝ ܓܘ ܝܡܬܐ ܕܟܪܝܒܝ، ܘܢܗܪ̈ܐ ܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ. ܝܡܬܐ ܕܟܪܝܒܝ ܝܥܢܝ بمعنى ܓܪܒܝܐ ܕܝܒܫܬܐ، ܢܗܪ̈ܐ ܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ، ܘܐܝܬܠܘܟ ܚܕ ܟܢܘܫܬܐ ܕܢܗܪ̈ܐ ܐܚܪ̈ܢܐ ܫܕܝ ܓܘ ܐܘܩܝܢܘܣܐ ܪܒܐ. ܘܐܝܬܠܢ ܠܐܟܐ بالنسبة ܠܢܗܪ̈ܐ ܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ، ܚܕ ܒܐܬܚ ܠܐܟܐ ܟܬܒܚ ܠܗ. ܢܗܪ̈ܐ ܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ. ܐܝܬܠܘܟ ܚܕ ܢܗܪܐ ܕܐܡܙܘܢ، ܐܡܙܘܢ. طبعا ܗܘ ܓܘ ܒܪܙܝܠ ܝܠܗ أكيد. ܒܪܙܝܠ. ܐܝܬܠܘܟ ܢܗܪܐ ܕܒܪܢܐ، ܢܗܪܐ ܕܐܡܙܘܢ ܘܢܗܪܐ ܕܒܪܢܐ ܓܘ ܦܪܓܘܝ ܘܢܗܪܐ ܕܐܘܪܝܢܘܟܘ. ܒܪܢܐ ܓܘ ܦܪܓܘܝ. ܬܠܬܐ، ܢܗܪܐ ܕܬܠܬܐ، ܢܗܪܐ ܕܐܘܪܝܢܘܟܘ ܥܒܪ ܓܘ ܦܢܙܘܝܠܐ. ܢܗܪܐ ܕܐܘܪܝܢܘܟܘ، ܐܘܪܝܢܘܟܘ ܥܒܪ ܓܘ ܦܢܙܘܝܠܐ. ܓܘ ܦܢܙܘܝܠܐ. ܚܕܐ ܓܗܐ ܐܚܪܬܐ ܝܠܘܦܢ ܝܕܥܝ ܠܗ، ܐܬܚ ܫܡܢ̈ܐ ܕܢܗܪ̈ܐ، ܬܠܬܐ ܟܢܘܫܝܬ̈ܐ، ܢܗܪ̈ܐ ܕܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ، ܐܝܬܠܘܟ ܚܕ ܢܗܪܐ ܕܐܡܙܘܢ، ܢܗܪܐ ܕܒܪܢܐ ܓܘ ܦܪܓܘܝ، ܘܢܗܪܐ ܕܐܘܪܝܢܘܟܘ ܕܢܦܠ ܓܘ ܦܢܙܘܝܠܐ. ܐܢܝ ܐܝܟܐ ܫܕܝ؟ ܐܢܝ ܟܐ ܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ. ܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ. ܨܦܝܝ. ܐܝܬܠܢ ܟܢܘܫܬܐ ܕܬܪܝ ܫܕܝ ܓܘ ܐܘܩܝܢܘܣܐ ܪܒܐ. ܕܐ ܐܟܐ ܒܟܬܒܚ عنوان، ܢܗܪ̈ܐ ܫܕܝ ܓܘ ܐܘܩܝܢܘܣܐ ܪܒܐ، ܐܝܢܐ ܒܕܐܢܝ ܫܡܢ̈ܐ. ܐܝܬܠܘܟ ܠܐܟܐ ܓܪܢܘܕܐ ܣܢܬܝܓܘ، ܘܐܝܬܠܘܟ ܢܗܪܐ ܕܒܠܣܣ ܓܘ ܡܟܣܝܟ. ܚܕܐ ܓܗܐ ܐܚܪܬܐ، ܢܗܪܐ ܕܫܕܝ ܓܘ ܐܘܩܝܢܘܣܐ. ܐܝܬܠܘܟ ܠܐܟܐ ܩܐ ܛܘܦܣܐ طلاب، ܐܘܩܝܢܘܣܐ ܪܒܐ، ܐܝܬܠܘܟ ܢܗܪܐ ܕܓܪܢܘܕܐ ܣܢܬܝܓܘ ܘܢܗܪܐ ܕܒܠܣܣ ܓܘ ܡܟܣܝܟ. ܚܘܪܘܢ، ܐܘܐ ܠܐܟܐ ܐܘܩܝܢܘܣܐ ܪܒܐ، ܐܝܬܠܢ ܐܡܝܪܢ ܢܗܪܐ ܕܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ، ܡܚܕܝ ܝܠܗ ܐܡܙܘܢ، ܘܒܪܢܐ ܓܘ ܦܪܓܘܝ ܘܐܘܪܝܢܘܟܘ ܓܘ ܦܢܙܘܝܠܐ. طبعا ܐܡܙܘܢ معروف ܝܠܗ ܓܘ ܒܪܙܝܠ ܝܠܗ. ܐܝܬܠܢ ܟܢܘܫܬܐ ܕܬܪܝ ܫܕܝ ܓܘ ܐܘܩܝܢܘܣܐ ܪܒܐ، ܝܥܢܝ ܠܡܥܪܒܐ ܡܢ ܝܒܫܬܐ، ܐܝܬܠܘܟ ܓܪܢܘܕܐ ܣܢܬܝܓܘ، ܓܪܢܘܕܐ ܣܢܬܝܓܘ ܐܘ ܓܘ ܬܫܝܠܝ ܝܠܗ طلاب، ܓܘ ܬܫܝܠܝ، ܝܥܢܝ عاصمة ܬܫܝܠܝ. ܐܝܬܠܘܟ ܠܐܟܐ ܓܪܢܘܕܐ ܣܢܬܝܓܘ، ܐܝܬܠܘܟ ܢܗܪܐ ܕܒܠܣܣ ܓܘ ܐܝܟܐ؟ ܓܘ ܡܟܣܝܟ. ܚܕܐ ܓܗܐ ܐܚܪܬܐ ܟܬܒܚ ܠܗ. ܚܕ، ܓܪܢܘܕܐ، ܓܪܢܘܕܐ ܣܢܬܝܓܘ. ܕܬܪܝ، ܢܗܪܐ ܕܒܠܣܣ ܓܘ ܡܟܣܝܟ. ܐܢܝ ܐܝܟܐ ܫܕܝ؟ ܐܢܝ ܟܠܝܗܝ ܫܕܝ ܐܝܟܐ؟ ܓܘ ܐܘܩܝܢܘܣܐ ܪܒܐ. ܐܢܝ ܩܕܡܝܐ ܐܡܝܪܢ ܐܘܩܝܢܘܣܐ ܐܛܠܣܝܐ، ܐܟܐ ܐܘܩܝܢܘܣܐ ܪܒܐ. ܠܡܕܢܚܐ ܕܝܒܫܬܐ، ܡܪܙܢܐ ܡܕܢܚܝܐ، ܡܪܙܢܐ ܡܥܪܒܝܐ ܕܝܒܫܬܐ. ܐܝܬܠܢ ܠܐܟܐ ܝܡܐ ܫܕܝ، ܡܨܚ ܐܡܪܚ ܓܘ ܝܡܬܐ ܕܟܪܝܒܝ. ܐܝܬܠܢ ܠܐܟܐ ܟܢܘܫܬܐ ܬܠܬܐ، ܟܬܒܚ عنوان ܢܗܪ̈ܐ، ܬܠܬܐ، ܢܗܪ̈ܐ ܫܕܝ ܓܘ، ܢܗܪ̈ܐ ܫܕܝ ܓܘ ܝܡܐ ܕܟܪܝܒܝ. ܢܗܪ̈ܐ ܫܕܝ ܓܘ ܝܡܐ ܕܟܪܝܒܝ. ܐܝܬܠܘܟ ܠܐܟܐ ܡܓܕܠܝܢܐ، ܢܗܪܐ ܕܡܓܕܠܝܢܐ، ܐܘ ܡܓܕܠܝܢܐ، ܡܓܕܠܝܢܐ ܒܘܫ ܕܘܙ، ܘܣܢܬ ܓܘܢ. ܣܢܬ ܓܘܢ. ܚܕܐ ܓܗܐ ܐܚܪܬܐ، ܢܗܪܐ ܕܫܕܝ ܓܘ ܝܡܐ ܕܟܪܝܒܝ ܝܠܗ ܢܗܪܐ ܕܡܓܕܠܝܢܐ ܘܢܗܪܐ ܕܣܢܬ ܓܘܢ ܘܐܘܬܪܬܘ، ܬܠܬܐ، ܐܝܬܠܢ ܐܘܬܪܬܘ. ܐܘܬܪܬܘ. ܚܕܐ ܓܗܐ ܐܚܪܬܐ، ܐܝܬܠܢ ܠܐܟܐ، ܐܡܝܪܢ، ܕܫܕܝ ܓܘ ܐܘܩܝܢܘܣ ܪܒܐ، ܐܝܢܐ ܐܡܙܘܢ، ܒܪܢܐ، ܐܘܪܘܢܝܓܘ، ܕܫܕܝ ܓܘ ܐܘܩܝܢܘܣܐ، ܡܨܢ، ܐܘܩܝܢܘܣܐ ܐܛܠܣܝܐ، ܐܘܩܝܢܘܣܐ ܪܒܐ، ܐܝܬܠܢ ܐܡܝܪܢ ܣܢܕܝܐܓܘ، ܓܪܢܘܕܝ ܣܢܕܝܐܓܘ، ܘܐܝܬܠܢ ܒܠܣܣ ܓܘ ܡܟܣܝܟ، ܐܢܝ ܫܕܝ ܓܘ ܐܘܩܝܢܘܣܐ ܪܒܐ. بالنسبة ܠܢܗܪܐ ܕܫܕܝ ܓܘ ܡܫܡܕܝ ܓܘ ܐܘܩܝܢܘܣܐ، ܡܨܚ ܐܡܪܚ، ܐܘ ܓܘ ܝܡܬܐ ܕܟܪܝܒܝ ܕܢܦܠ ܓܪܒܝܐ ܡܢ ܕܡܨܚ ܐܡܪܚ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ، ܝܠܗ ܠܐܟܐ ܐܡܪܝܟܐ ܬܝܡܢܝܬܐ، ܐܝܬܠܘܟ ܠܐܟܐ ܐܡܪܢܝ ܐܘܬܪܬܘ ܘܣܢܬ ܓܘܢ، ܐܘܬܪܬܘ، ܣܢܬ ܓܘܢ، ܡܓܕܠܝܢܐ. ܐܢ ܠܐܟܐ ܫܡܢ̈ܐ ܝܘܚ مثبت ܠܗ، ܐܢ ܫܡܢ̈ܐ ܡܐܟܕܘܬܢ ܠܗ، ܣܢܬ ܓܘܢ ܘܐܘܬܪܬܘ، ܐܢܝ ܝܢܐ ܐܢܢܩܝ̈ܐ ܕܢܗܪ̈ܐ ܕܫܕܝ ܓܘ ܝܡܬܐ ܕܟܪܝܒܝ. ܨܦܝܝ. ܐܝܬܠܢ ܠܐܟܐ ܝܡܬܐ، ܝܥܢܝ ܐܡܪܢ ܝܡܬܐ ܝܢܐ ܡܨܚ ܐܡܪܚ بحيرات، ܝܡܬܐ ܝܢܐ ܚܕܪ̈ܘܢܐ ܕܝܗ ܟܠܗ ܝܒܫܐ ܗܘܝ، بحيرات ܐܡܪܚ ܠܗ. ܐܢܢܩܝܐ ܕܝܡܬܐ، ܕܐܦ ܐܬܚ ܒܟܬܒܚ ܝܡܬܐ. ܝܡܬܐ بحيرات، طبعا دائما ܟܠ ܐܬܪܐ ܡܝܐ ܛܪܣܝ ܡܢ ܢܗܪ̈ܐ ܘܝܡܬܐ. بالنسبة ܐܝܬܠܢ ܝܡܬܐ ܓܘ ܐܡܪܝܟܐ ܬܝܡܢܝܬܐ ܝܢܐ ܬܠܬܐ، ܚܕ، ܟܬܒܚ ܠܐܟܐ، ܝܡܬܐ، بحيرات، ܓܘ ܐܡܪܝܟܐ ܠܬܝܢܝܬܐ، ܒܝܗܒܚ ܠܗ عنوان. ܝܢܐ ܚܕ، ܝܡܬܐ ܕܡܪܟܝܒܘ، ܡܪܟܝܒܘ، ܡܪܟܝܒܘ. ܕܬܪܝ ܬܝܬܝܟܟܐ، ܝܡܬܐ ܕܬܝܬܝܟܟܐ. ܘܬܠܬܐ ܐܝܬܠܢ ܝܡܬܐ ܕܕܝܒܘܒܘ، ܕܝܒܘܒܘ. ܐܢܐ ܝܢܐ ܐܢܢܩܝ̈ܐ ܕܝܡܬܐ ܓܘ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. ܚܕܐ ܓܗܐ ܐܚܪܬܐ ܫܡܢ̈ܐ. ܐܡܪܢ ܝܡܬܐ ܕܡܪܟܝܒܘ، ܝܡܬܐ ܕܬܝܬܝܟܟܐ، ܝܡܬܐ ܕܕܝܒܘܒܘ. ܚܕ ملاحظة بالنسبة ܠܢܗܪ̈ܐ، ܐܡܪܢ، ܢܗܪ̈ܐ ܕܝܢܐ ܡܨܚ ܐܡܪܚ ܡܓܕܠܝܢܐ ܘܐܘܬܪܬܘ ܘܐܢܝ ܢܗܪ̈ܐ ܕܫܕܝ ܓܘ ܝܡܐ ܕܟܪܝܒܝ، ܐܢܝ ܟܠܗ ܡܐܝܟܐ منابع ܕܝܗ؟ ܝܥܢܝ ܡܢ نوعي ܡܢ ܛܘܪ̈ܢܐ ܕܐܢܕܝܣ. نوعي ܡܢ ܛܘܪ̈ܢܐ ܕܐܢܕܝܣ ܘܫܕܝ ܓܘ ܝܡܬܐ ܕܟܪܝܒܝ، ܓܘ بحر الكاريبي. ܡܕܟܪܢ ܫܡܢ̈ܐ ܩܡ ܕܐܢܐ، ܡܘܕܝ ܝܠܗ ܐܡܪܢ ܣܢܬ ܓܘܢ، ܐܘܬܪܬܘ، ܡܓܕܠܝܢܐ، ܐܢܝ ܟܠܝܗܝ ܫܕܝ ܓܘ ܝܡܬܐ ܕܟܪܝܒܝ. ܘمنابع ܕܝܗ ܝܢܐ ܡܢ سلسلة جبال أنديس، ܫܠܫܠ ܛܘܪ̈ܢܐ، ܫܠܫܠܝܬ̈ܐ ܛܘܪ̈ܢܐ ܕܐܢܕܝܣ، ܝܢܐ ܡܚܫܒܢܚ ܠܗ ܫܠܫܠܝܬ̈ܐ، ܝܥܢܝ ܡܨܚ ܐܡܪܚ ܝܚܝܕܝ̈ܐ، ܘܪܒܐ ܪܝܚܐ ܗܘܝ ܡܫܪܝ ܡܢ ܡܨܚ ܐܡܪܚ ܬܝܡܢܐ ܕܐܡܪܝܟܐ ܡܨܥܝܬܐ، ܘܒܐܬܝ ܠܐܟܐ ܠܓܪܒܝܐ ܡܢ ܐܡܪܝܟܐ ܬܝܡܢܝܬܐ، ܒܨܠܝ ܗܠ ܓܗܐ ܕܡܛܚ ܓܘ ܐܪܓܢܬܝܢ ܘܟܝܠܝ، ܡܪܙܢܐ ܕܐܘܩܝܢܘܣܐ ܪܒܐ، ܐܢܝ ܟܠܗ ܝܢܐ ܬܡܐ ܢܒܥܝ ܐܢܝ ܢܗܪ̈ܐ ܕܫܕܝ ܓܘ ܝܡܬܐ ܕܟܪܝܒܝ. طلاب، ܐܘܐ ܝܗܘܐ ما يخص ܡܨܚ ܐܡܪܚ ܝܡܬܐ، ܫܡܢ̈ܐ ܩܡ ܡܕܟܪܚ ܠܗ، ܡܪܟܝܒܘ، ܬܝܬܝܟܟܐ، ܕܝܒܘܒܘ. ܕܐܗܐ ܡܫܢܚ ܠموضوع ܐܚܪܢܐ ܕܝܠܗ ܩܠܝܡܐ ܕܝܥܝܬ̈ܐ ܟܝܢܝܬ̈ܐ. ܝܘ سؤال ܐܟܐ، ܡܐ ܝܠܗ ܩܠܝܡܐ ܝܥܝܬ̈ܐ ܟܝܢܝܬ̈ܐ، ܟܝܢܝ̈ܐ، ܓܘ ܐܡܪܝܟܐ، ܓܘ ܐܡܪܝܟܐ ܠܬܝܢܝܬܐ. ܠܬܝܢܝܬܐ. ܡܕܟܪܚ ܫܡܢ̈ܐ. ܚܕ، ܐܝܬܠܘܟ ܝܡܪܝ ܠܗ ܩܠܝܡܐ ܕܥܘܐ ܡܛܪܢܐ، ܥܘܐ ܕܣܠܒܐ. ܩܠܝܡܐ ܕܥܘܐ ܡܛܪܢܐ، ܚܕ، ܩܠܝܡܐ ܕܥܘܐ ܡܛܪܢܐ، ܥܘܐ ܕܣܠܒܐ، ܥܘܐ ܕܣܠܒܐ. طلاب، ܐܦܢ ܒܣ ܫܡܢ̈ܐ. ܚܘܪܢ، ܝܥܢܝ ܠܐ ܝܠܗ ܗܕܟ أهمية ܕܝܗ ܡܘܬܪܢܘܬܐ ܕܝܢ، ܐܢ ܕܝܢܐ ܩܠܝܡܐ ܕܝܥܝܬܐ ܘܐܢ ܕܝܢܐ ܩܠܝܡܐ ܙܓܝܐ، ܒܣ ܐܬܝ ܫܡܢ̈ܐ ܒܣ ܐܚܟܝ ܚܦܛܬ ܠܗܝ ܘܠܝܬ ܚܕ ܡܢܕܝ ܐܚܪܬܐ. ܠܐ ܝܠܗ ܩܐ ܚܕ، ܚܕܪ ܚܕ ܓܗܐ ܩܠܝܡܐ ܕܥܘܐ ܡܛܪܢܐ، ܝܢܐ ܥܘܐ ܕܣܠܒܐ. ܕܬܪܝ ܥܘܐ ܩܡܝܐ. ܬܠܬܐ، ܬܪܝ، ܥܘܐ ܩܡܝܐ. ܩܠܝܡܐ ܕܥܘܐ ܩܡܝܐ. ܐܦܢ ܝܢܐ ܚܕ ܡܢ ܐܬܫܐ ܕܡܨܚ ܐܡܪܚ. ܬܠܬܐ، ܩܠܝܡܐ ܕܥܘܐ ܟܬܘܝܐ. ܬܠܬܐ، ܩܠܝܡܐ ܕܥܘܐ ܟܬܘܝܐ. ܗܠܒܬ ܐܢܝ ܢܦܠܝ ܓܘ مناطق صحراوية. ܡܨܚ ܐܡܪܚ. ܐܘ ܐܚܪܢܐ، ܩܡܝܐ ܝܥܢܝ موسمي ܗܘܝ، ممكن ܐܬܝ ܡܨܚ ܐܡܪܚ ܓܘܗ ܓܘ ܕܐܢܝ أمطار موسمية ܗܘܝ ܥܠܬܐ ܩܐ ܪܘܝܬܐ ܕܚܕܟܡܐ نوع ܡܢ ܥܘܐ، ܕܐܡܪܚ ܥܘܐ ܩܡܝܐ. ܐܟܐ ܝܢܐ ܥܘܐ ܟܬܘܝܐ، دائما صنوبر ܡܢ ܪܡܢ̈ܐ، ܘܐܢܝ معدلات أمطار ܠܐ ܫܩܠܝ ܪܒܐ، فܝܢܐ ܕܪܓܐ ܚܝܡܘܬܐ ܪܡܢܬܐ ܗܘܝ ܓܘ ܕܝ ܡܓܡܪܝ ܕܪܓܐ ܚܝܡܘܬܐ ܒܨܘܪܘܬܐ ܕܡܛܪܐ ܕܡܝܐ، ܡܝܐ ܕܡܛܪܐ، فܩܘܝ ܥܘܐ ܟܬܘܝܐ. ܐܪܒܥܐ ܥܘܐ ܚܠܝܛܐ، ܐܪܒܥܐ. ܐܪܒܥܐ، ܩܠܝܡܐ ܕܥܘܐ ܚܠܝܛܐ. ܩܠܝܡܐ ܕܥܘܐ ܚܠܝܛܐ. ܐܘܦ ܐܢܝ ܦܝܫܝ ܡܘܫܟܚܐ ܓܘܝܗܝ. ܐܝܬܠܘܟ، ܡܨܚ ܐܡܪܚ ܥܘܐ ܬܩܘܠܐ ܡܛܪܢܐ. ܩܠܝܡܐ ܕܥܘܐ ܬܩܘܠܐ ܡܛܪܢܐ. ܩܠܝܡܐ ܕܥܘܐ ܬܩܘܠܐ ܡܛܪܢܐ، ܐܘܦ ܐܢܝ ܦܝܫܝ ܡܘܫܟܚܐ ܓܘ ܐܡܪܝܟܐ ܠܬܝܢܝܬܐ. ܐܝܬܠܢ ܐܫܬܐ، ܐܫܬܐ. ܩܠܝܡܐ ܕܝܥܝܬܐ، ܝܥܝܬܐ ܕܝܡܐ ܡܨܥܝܐ. ܩܠܝܡܐ ܕܝܥܝܬܐ ܕܝܡܐ ܡܨܥܝܐ. ܐܘܦ ܐܢܝ ܐܚܪܢܐ ܩܠܝܡܐ ܡܨܚ ܡܫܟܚܚ ܠܗ. ܐܝܬܠܘܟ ܫܒܥܐ، ܩܠܝܡܐ ܕܥܙܒܐ ܚܘܕܪܝܐ، ܫܒܥܐ. ܫܒܥܐ، ܩܠܝܡܐ ܕܥܙܒܐ ܚܘܕܪܝܐ. ܐܘܦ ܐܢܝ ܦܝܫܝ ܡܘܫܟܚܐ ܓܘ ܐܡܪܝܟܐ ܠܬܝܢܝܬܐ. ܐܝܬܠܘܟ ܥܙܒܐ ܬܩܘܠܐ، ܬܡܢܝܐ. ܬܡܢܝܐ، ܥܙܒܐ ܬܩܘܠܐ. ܩܠܝܡܐ ܕܥܙܒܐ ܬܩܘܠܐ. ܩܠܝܡܐ ܕܥܙܒܐ ܬܩܘܠܐ، ܐܘܦ ܐܢܝ ܝܢܐ ܚܕ نوع ܡܨܚ ܐܡܪܚ ܦܝܫܝ ܡܘܫܟܚܐ. ܐܝܬܠܘܟ ܠܐܟܐ ܩܠܝܡܐ ܕܝܥܝܬܐ ܕܥܙܒܐ ܕܣܬܒܣ ܘܝܥܝܬܐ ܒܪܝܝܐ. ܐܝܬܠܘܟ ܠܐܟܐ ܬܫܥܐ. ܩܠܝܡܐ ܕܝܥܝܬܐ ܕܣܬܒܣ، ܣܬܒܣ ܘܝܥܝܬܐ ܒܪܝܝܐ. ܐܢܝ ܝܢܐ ܬܫܥܐ ܬܢܝ ܝܢܐ ܐܢܢܩܝ̈ܐ ܕܩܠܝܡܐ ܡܘܙܓܝܐ، ܐܦܢ ܫܡܢ̈ܐ، مؤكد ܫܡܢ̈ܐ، ܚܙܝ. ܓܘ مواضيع ܕܩܠܝܡܐ ܡܢܚܝܐ ܘܩܠܝܡܐ ܕܝܥܝܬܐ ܫܡܢ̈ܐ بالتأكيد ܐܠܝܗܝ. ܝܥܢܝ تفاصيل ܐܚܪܢܐ ܠܐ ܝܢܐ ܗܕܟ ܪܒܐ ذات أهمية. إذن ܚܕܐ ܓܗܐ ܐܚܪܬܐ ܐܢ ܒܥܝܚ ܥܝܕܚ ܠܗܝ، ܬܢܚ ܠܗܝ، ܡܝ ܝܠܗ ܩܠܝܡܐ ܕܝܥܝܬܐ ܟܝܢܝܐ ܓܘ ܐܡܪܝܟܐ ܠܬܝܢܝܬܐ، ܐܝܬܠܢ ܩܠܝܡܐ ܕܥܘܐ ܡܛܪܢܐ، ܥܘܐ ܡܨܚ ܐܡܪܚ ܣܠܒܐ، ܩܠܝܡܐ ܕܥܘܐ ܩܡܝܐ، ܬܠܬܐ ܐܝܬܠܢ ܥܘܐ ܟܬܘܝܐ، ܐܪܒܥܐ ܩܠܝܡܐ ܕܥܘܐ ܚܠܝܛܐ، ܚܡܫܐ ܩܠܝܡܐ ܕܥܘܐ ܬܩܘܠܐ ܡܛܪܢܐ، ܐܫܬܐ ܝܥܝܬܐ ܕܝܡܐ ܡܨܥܝܐ، ܫܒܥܐ ܩܠܝܡܐ ܕܥܙܒܐ ܚܘܕܪܝܐ، ܬܡܢܝܐ ܐܝܬܠܘܟ ܩܠܝܡܐ ܕܥܙܒܐ ܬܩܘܠܐ، وأخيرا ܬܫܥܐ ܩܠܝܡܐ ܕܝܥܝܬܐ ܕܣܬܒܣ ܘܝܥܝܬܐ ܒܪܝܝܐ. ܘܐܚܢܝ ܐܡܝܪܢ ܝܥܝܬܐ ܕܣܬܒܣ ܕܐܟܝ ܗܘܝ؟ ܝܥܝܬܐ ܕܣܬܒܣ ܗܘܝ ܟܪܝܐ، ܝܥܢܝ ܝܥܝܬܐ ܟܪܝܐ ܗܘܝ ܡܨܚ ܐܡܪܚ ܕܝܢܐ ܚܫܝܚܐ ܒܚܠܬܐ ܩܐ ܪܥܝܘܬܐ ܕܚܝܘܬܐ ܥܠܝܗܝ. ܘܝܥܝܬܐ ܒܪܝܝܐ، ܝܥܢܝ خاص، ܝܥܢܝ ܓܘ صحراء. ممكن ܝܢܐ ܐܝܬܠܘܟ ܠܐܟܐ ܫܒܘܩ ܡܢ ܟܬܘ̈ܐ، ܐܝܬ نباتات ܐܚܪ̈ܢܐ ܩܝܡܝ ܓܘ صحراء. خاصة ܐܢܝ مناطق ܕܗܘܝ ܕܓܘ ܕܝܗ نشاط ܚܘܦܛܐ ܕܬܪܒܝܬܐ ܕܚܝܘܬܐ ܓܘ ܪܥܝܘܬܐ. ܝܥܢܝ ممكن ܓܘ صحراء ܗܘܝ ܐܝܬ نوع نباتات ܓܠܠܐ، ܫܩܠܝ ܡܢ نباتات طبيعية، ܝܥܝܬܐ ܟܝܢܝܬܐ ܟܐ ܡܦܠܚܝ ܠܗܝ ܓܘ ܡܐܟܘܠܝܬܐ ܕܚܝܘܬܐ ܕܩܢܝܢܐ ܡܨܚ ܐܡܪܚ، ܠܐ ܝܠܗ ܒܣ ܟܬܘ̈ܐ، ܠܐ، ܠܐ، ܐܝܬ ܫܘܦܢ̈ܐ ܐܚܪ̈ܢܐ ܗܘܝ ܡܝ̈ܐ ܓܘܗ ܐܘܣܐ واحات ܩܛܘܣܐ ܗܘܝ ܚܕܪ̈ܘܢܐ ܚܕܟܡܐ ܝܥܝܬܐ ܐܘܦ ܐܢܝ ܕܗܘܝ ܚܫܝܚܐ ܩܐ ܡܐܟܘܠܬܐ ܕܚܝܘܬܐ. طلاب، ܐܘܐ ܝܗܘܐ ܡܨܚ ܐܡܪܚ ما يخص ܩܠܝܡܐ ܕܝܥܝܬܐ ܟܝܢܝܬܐ ܓܘ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. طبعا ܒܐܬܚ ܠܐܟܐ ܡܫܢܚ بالمناسبة، ܝܥܢܝ بالنسبة لثروة حيوانية ܐܝܬܠܘܟ ܪܒܐ، ܝܥܢܝ نباتات متنوعة، ܝܥܢܝ خاصة غابات الأمازون، ܝܥܢܝ حقيقة ܒܚܙܚ أنواع نباتات ܓܘ ܕܝܗ، زراعات ܫܝ ܗܪ ܗܕܟ. ܦܐ ܝܥܢܝ ܟܡܐ ܕܝܠܗ ܬܩܘܠܐ ܕܝܗ متنوعة ܘܙܢܢܝܘܬܐ ܓܘ ܡܨܐ ܐܡܪܚ ܓܘ ܡܛܪܐ، تتوقع أنه ܗܘܝ ܓܘ ܕܝܗ ܐܕܫ̈ܐ ܦܪ̈ܝܫܐ ܦܪ̈ܝܫܐ ܡܢܝܝ̈ܬܐ ܟܢܐ. ܕܐܗܐ ܡܫܢܚ موضوع ܐܚܪܢܐ، ܡܠܘܐܐ ܐܚܪܢܐ. ܝܠܗ ܡܠܘܐܐ ܕܓܒܢ̈ܐ ܒܪܢܫܝ̈ܐ ܓܘ ܐܡܪܝܟܐ ܠܬܝܢܝܬܐ. ܛܠܥ. ܐܝܬܠܢ ܟܬܒܚ ܠܐܟܐ عنوان. ܟܬܒܚ ܠܐܟܐ عنوان. ܓܒܢ̈ܐ ܒܪܢܫܝ̈ܐ. ܟܬܒܚ عنوان. ܓܒܢ̈ܐ ܒܪܢܫܝ̈ܐ ܓܘ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. ܝܒܫܬܐ ܕܐܡܪܝܟܐ ܠܬܝܢܝܬܐ. ܓܒܢ̈ܐ ܒܪܢܫܝ̈ܐ ܓܘ ܝܒܫܬܐ ܕܐܡܪܝܟܐ ܠܬܝܢܝܬܐ، الجانب البشري. ܐܚܢܝ ܡܚ ܝܥܢܝ ܓܒܢ̈ܐ ܒܪܢܫܝ̈ܐ ܓܘ ܐܡܪܝܟܐ ܓܪܒܝܬܐ ܘܠܦ̈ܐ ܒܪܢܫܝ̈ܐ ܕܝܢܐ ܐܬܝܐ ܥܒܝܕܐ هجرة واستيطان ܓܘ ܐܡܪܝܟܐ ܓܪܒܝܬܐ ܡܕܟܪܐ ܝܢܐ، ܐܢ ܕܝܗܘܐ ܐܣܝܘܝܐ، ܝܘܪܘܦܢܝܐ، ܐܦܪܝܩܝܐ. ܐܘܦ ܠܐܟܐ ܒܚܙܚ طبعا بالنسبة لأمريكا لاتينية. ܗܪ ܗܕܟ ܐܘܦ ܐܢܝ ܝܢܐ ܫܟܝܢܐ ܫܪܫܝܐ ܕܝܗ ܝܠܗ ܡܢ ܗܢܕܘܝ̈ܐ ܣܡܘܩܐ. ܫܟܝܢܐ ܫܪܫܝܐ ܝܢܐ ܡܢ ܗܢܕܘܝ̈ܐ ܣܡܘܩܐ، هنود الحمر. وبالمناسبة ܝܥܢܝ ܓܘ ܐܡܪܝܟܐ ܬܝܡܢܝܬܐ ܐܝܬ ܗܘܐ حضارة معروفة ܐܡܪܝ ܗܘܐ ܠܗ حضارة الإنكا. ܕܐܟܝ ܕܝܗܘܐ ܠܐܟܐ ܐܡܪܚ ܠܗ حضارة السومرية وأكدية وآشورية وفارسية ورومانية ويونانية. ܐܘܦ ܬܡܐ ܓܘ ܐܡܪܝܟܐ رومانية، ܗܪ ܗܕܟ ܐܘܦ ܓܘ ܐܡܪܝܟܐ ܠܬܝܢܝܬܐ، ܦܪܝܫܐܝܬ ܓܘ ܐܡܪܝܟܐ ܬܝܡܢܝܬܐ ܐܝܬ ܗܘܐ ܐܡܪܝ ܗܘܐ ܠܗ حضارة الإنكا. ܕܐܢܝ ܝܢܐ ܗܢܕܘܝ̈ܐ ܣܡܘܩܐ ܡܛܪܣܐ ܠܗ، هنود الحمر. ܐܡܪܢ هنود الحمر استيطان ܕܝܗ ܝܗܘܐ ܓܘ ܐܡܪܝܟܐ ܓܪܒܝܬܐ ܘܓܘ ܐܡܪܝܟܐ ܬܝܡܢܝܬܐ. ܦܒܚܙܚ ܠܐܟܐ بالنسبة ܠܒܪܢܫܘܬܐ ܓܘ ܐܡܪܝܟܐ ܠܬܝܢܝܬܐ، ܒܚܙܚ ܐܝܬ ܚܕ ܣܗܡܐ ܡܢܝܗܝ ܝܢܐ ܣܗܡܐ ܪܒܐ طبعا ܝܢܐ ܝܘܪܘܦܢܝ̈ܐ ܝܢܐ، ܘܐܝܬ ܚܕ ܣܗܡܐ ܡܢܝܗܝ ܒܚܙܚ ܠܗ ܒܫܪܐ ܕܝܗ سمراء، دليل إنه ܡܢ ܐܦܪܝܩܝܐ ܝܢܐ ܐܬܝܐ، ܘܐܝܬ ܚܕ ܣܗܡܐ ܡܢܝܗܝ ܐܣܝܘܝ، شكل ܕܝܗܝ ܝܗܘܐ ܐܣܝܘܝܐ. ܦܐܚܢܝ ܠܐܟܐ ملاحظة ܩܕܡܝܬܐ ܡܨܚ ܐܡܪܚ ܫܩܠܚ ܠܗ ܡܢ ܕܐܘܐ ܓܒܐ، ܝܢܐ إنه ܠܐܟܐ ܐܝܬܠܢ ܫܟܝܢܐ ܫܪܫܝܐ، ܫܟܝܢܐ ܫܪܫܝܐ ܕܝܒܫܬܐ ܕܐܡܪܝܟܐ ܠܬܝܢܝܬܐ ܝܢܐ ܡܢ ܗܢܕܘܝ̈ܐ ܣܡܘܩܐ، هنود الحمر، ܝܢܐ بالأساس ܡܚܡܪܝ ܩܐܠܘܟ ܫܟܝܢܐ ܬܡܐ ܘܡܛܘܪܣܐ ܡܕܝܢܝܘܬܐ ܗܘܝܐ، ܐܡܦܪܛܘܪܝܘܬܐ ܗܘܝܐ ܐܢܟܐ، حضارة الإنكا ܝܗܘܐ ܐܡܦܪܛܘܪܝܘܬܐ. ܐܝܬܠܘܟ ܬܡܐ ܠܐܟܐ ܡܨܚ ܐܡܪܚ ܐܝܬܠܘܟ ܠܦ̈ܐ ܝܘܪܘܦܢܝ̈ܐ ܐܚܪ̈ܢܐ، ملاحظة ܐܚܪܬܐ، ܠܦ̈ܐ ܝܘܪܘܦܢܝ̈ܐ ܝܢܐ ܥܒܝܕܐ ܫܟܢܬܐ، ܡܨܚ ܐܡܪܚ ܫܟܢܬܐ ܓܘ ܐܡܪܝܟܐ ܠܬܝܢܝܬܐ. ܩܐ ܛܘܦܣܐ ܐܝܬܠܘܟ ܠܐܟܐ مثلا ܝܘܪܘܦܢܝ̈ܐ، ܡܘܕܟܪܐ ܝܢ أوروبيين ܝܢܐ ܥܒܝܕܐ، حتى أفارقة، ܒܣ أوروبيين ܒܣܗܡܐ ܙܘܕܐ، بالأخص ܐܝܬܠܘܟ ܠܐܟܐ إسبان، برتغاليين، ܐܢܝ ܝܢܐ ܪܒܐ ܫܩܝܠܐ ܫܘܦܐ. ܐܣܦܢܝܐ ܝܢܐ ܐܡܝܪܐ ܛܠܘܟ مستعمرات، ܥܒܝܕܐ ܝܢܐ مستعمرات، حملات عسكرية، ܫܩܝܠܐ ܝܢܐ ܪܒܐ مناطق ܡܢ ܕܐܡܪܝܟܐ. ܒܣ ܒܪܙܝܠ ܠܐ ܝܢܐ ܡܨܝܐ ܫܩܠܐ ܠܗ. ܒܪܙܝܠ، ܐܣܦܢܝܐ ܠܐ ܝܢܐ ܡܨܝܬܐ ܥܒܪܬܐ سيطرة ܠܒܪܙܝܠ. بعدين ܠܐܟܐ ܥܒܝܕܐ ܝܢܐ انسحاب، جيش الإسباني ܥܒܝܕܐ ܝܠܗ ܓܪܝܫܐ ܝܠܗ ܓܢܗ ܡܢ ܒܪܙܝܠ. ܐܢܝ ܐܬܝ ܝܬܝܒܐ ܒܫܘܦܐ برتغاليين. ܐܟܐ برتغاليين ܦܩܕܘܬܐ ܕفاسكو دي جاما ܐܬܝܐ ܠܐܟܐ ܠܡܪܙܢܐ شواطئ البرازيل. طبعا ܚܕܟܐ برتغاليين ܟܕ ܚܙܐ ܠܗܝ ܐܣܦܢܝܐ ܩܡ ܓܪܫܝ ܠܗ ܓܢܝܗܝ ܡܢ ܕܒܪܙܝܠ. ܡܘ ܥܒܕ ܠܗܝ؟ ܩܡ ܠܗ ܡܦܠܚ ܠܗ سياسة دبلوماسية ܩܕ ܕܐܟܝ ܡܨܝ ܩܢܝ ܗܘܐ ܠܗ، كسبي ܗܘܐ ܠܗ ܥܡܐ ܒܪܙܝܠܝܐ، شعب البرازيلي، ܩܕ ܡܨܝ ܗܘܐ، ܝܥܢܝ، ܫܩܠܝ ܗܘܐ ܫܘܦܐ ܘܥܒܕܝ ܗܘܐ استيطان ܓܘ ܒܪܙܝܠ. وبالفعل ܡܨܐ ܠܗ برتغاليين ܒܬܪ، ܝܥܢܝ، إنه، ܐܡܪܚ ܠܐ ܡܘܢܬܐ ܝܠܗ ܐܣܦܢܝܐ ܓܘ ܫܩܠܬܐ ܕܒܪܙܝܠ، ܐܠܐ ܕܘܟܢ̈ܐ ܐܚܪ̈ܢܐ ܝܗܘܐ تحت سيطرة ܕܝܢ ܐܣܦܢܝܐ. ܝܥܢܝ ܕܘܩ ܠܗ ܡܢ ܡܟܣܝܟ ܗܠ ܐܬܡܛ ܐܪܓܢܬܝܢ، ܫܝܠܝ، ܝܗܘܐ ܟܠܗ تحت سيطرة ܐܣܦܢܝܐ ܗܘܐ. بعدين ܠܐܟܐ برتغاليين ܡܨܐ ܠܗ ܫܟܢܐ. أوكي. بالنسبة لتعداد نفوس، ܐܝܬܠܘܟ أكبر دولة ܓܘ ܐܡܪܝܟܐ ܠܬܝܢܝܬܐ ܝܠܗ ܒܪܙܝܠ، 170 ܡܠܝܘܢ̈ܐ. ܐܝܐ طبعا بموجب، ܡܨܚ ܐܡܪܚ إحصائية ܕܫܢܬܐ 2001. ܐܝܬܠܘܟ بعدين ܐܬܝܐ ܡܟܣܝܟ، 100 ܡܠܝܘܢ̈ܐ. ܡܟܣܝܟ ܝܠܗ 100 ܡܠܝܘܢ̈ܐ، ܐܦ ܐܝ بموجب إحصائية ܕܫܢܬܐ 2001. طبعا ܠܐܟܐ ܐܝܬ ܚܕ ملاحظة ܐܚܪܬܐ. بالنسبة ܠܡܨܚ ܐܡܪܚ ܟܡܐ ܦܪ̈ܨܘܦܐ ܝܠܗ ܩܐ ܟܠ كيلومتر مربع ܓܘ ܐܡܪܝܟܐ ܝܠܗ 42 ܦܪ̈ܨܘܦܐ، 42 ܩܐ ܟܠ كيلومتر مربع، ܩܐ ܟܠ كيلومتر مربع 42 ܦܪ̈ܨܘܦܐ ܝܠܗ، ܡܨܚ ܐܡܪܚ، طبعا بالنسبة للسكان، نمو السكان ܓܘ ܐܡܪܝܟܐ ܠܬܝܢܝܬܐ ܝܠܗ 1.7 ܓܘ 100، 1.7 ܓܘ 100. تقريبا نسبة ܝܠܗ ܒܘܫ ܪܒܐ ܡܢ ܐܡܪܝܟܐ ܓܪܒܝܬܐ ܘܡܢ Europe، نوعا ما ܐܝܬ كثافة سكانية ܡܨܚ ܡܫܟܚܚ ܠܗ ܓܘ ܐܡܪܝܟܐ ܠܬܝܢܝܬܐ. ܐܘܐ ܝܗܘܐ ܡܐ يخص ܓܒ ܒܪܢܫܐ. ܗܕܟ ܒܐܬܚ ܡܫܢܚ ܠܓܒܢ̈ܐ ܚܘܦܛܐ ܩܢܘܡܝܐ، ܡܨܚ ܐܡܪܚ ܐܘ الجغرافيا الاقتصادية. الملاحظات، سجلت لك، ܣܬܘܚ ܠܐܟܐ ܚܘܦܛܐ ܩܢܘܡܝܐ. ܡܨܚ ܐܡܪܚ ܚܘܦܛܐ ܩܢܘܡܝܐ. ܐܝܬܠܢ ܚܕ ܚܘܦܛܐ ܝܥܢܝ جغرافيا ܩܢܘܡܝܬܐ. جغرافيا ܩܢܘܡܝܬܐ ܓܘ ܐܡܪܝܟܐ ܠܬܝܢܝܬܐ، ܓܘ ܐܡܪܝܟܐ ܠܬܝܢܝܬܐ. بعد ܐܝܬܠܢ ܠܐܟܐ ܙܪܥܬܐ. ܙܪܥܬܐ. ܝܥܢܝ ملاحظات ܕܝܢ ܝܠܗ ܙܪܥܬܐ ܓܘ ܐܡܪܝܟܐ ܠܬܝܢܝܬܐ. ܡܨܚ ܐܡܪܚ ܐܝܬ ܪܒܐ ܡܢ ܫܘܦܢ̈ܐ ܐܡܪܝܟܐ ܠܬܝܢܝܬܐ ܐܝܬ زراعة ܓܘܗ ܕܝܗ، ܒܣ ܐܚܢܢ ܐܣܟܝܡܐ ܓܘܢܝܐ متأخر ܝܠܗ، ܝܥܢܝ زراعة ܕܝܗ ܠܐ ܝܠܗ ܡܢ ܕܗܝ زراعة ܕܝܠܗ ܥܒܝܪܬܐ ܓܘܗ ܕܝܗ تكنولوجيا. ممكن زراعة ܓܘ ܐܡܪܝܟܐ ܠܬܝܢܝܬܐ ܐܚܟܝ ܐܝܬܠܘܟ نشاط زراعي ܝܠܗ ܓܘ ܐܩܠܝܡܐ ܕܒܡܒܣ. ܡܨܚ ܐܡܪܚ ܒܘܫ ܐܝܬ ܚܘܦܛܐ ܙܪܥܬܢܝܐ ܓܘܗ ܕܝܗ، ܒܣ ܐܠܐ ܐܝܬ ܕܘܠܬ̈ܐ ܐܚܪ̈ܢܐ، ܐܝܬ مع ذلك ܡܨܚ ܐܡܪܚ ܐܝܬ ܪܒܐ ܕܘܠܬ̈ܐ ܝܠܗ دول، ܡܨܚ ܐܡܪܚ ܝܠܗ دول زراعية صرف. ܩܐ ܛܘܦܣܐ ܝܥܢܝ ܫܩܠܝ ܡܢ ܚܘܦܛܐ ܙܪܥܬܢܝܐ، ܚܘܦܛܐ ܐܣܝܐ ܓܘ ܐܬܪ̈ܘܬܐ ܕܝܢ، ܡܐܟ ܐܝܬܠܘܟ ܓܘ ܦܪܓܘܐܝ، ܒܘܠܝܒܝܐ، ܦܝܪܘ، ܐܟܘܐܕܘܪ، ܟܘܠܘܡܒܝܐ، طبعا ܒܪܙܝܠ، ܡܨܚ ܐܡܪܚ ܐܢܐ دول نوعا ما، ܝܥܢܝ مستوى اقتصادي ܕܝܗܢ ܝܢܐ زراعة ܒܘܫ ܐܝܬ ܠܗ ܫܘܦܐ ܓܘܗ ܕܝܗ. ܒܪܙܝܠ معروف ܝܠܗ بزراعة البن والكاكاو، ܝܥܒܕܐ تصدير ܩܐ ܪܒܐ دول العالم. حتى بالنسبة للثروة الحيوانية، ܟܬܝܬ̈ܐ ܦܣܪܐ، ܗܠ ܗܕܟ ܓܘ ܐܪܓܢܬܝܢ ܐܝܬ مراعي خصبة ܓܘܗ ܕܝܗ، ܡܪܥܐ ܐܢܐ ܡܨܚ ܐܡܪܚ ܪܥܝܘܬܐ ܗܠ ܕܐܗܐ، ܫܒܘܩ ܡܢ ܙܪܥܬܐ وتربية ܚܝܘܐ ܐܝܬ ܓܘܗ ܕܝܗ، ܝܥܒܕܝ تصدير ܡܢ ܩܢܘܬܐ ܩܐ ܪܒܐ ܡܢ ܐܬܪ̈ܘܬܐ ܕܬܒܝܠ. ܐܝܬܠܘܟ بالنسبة ܠكولومبيا، ܐܟܘܐܕܘܪ، ܐܦ ܐܢܐ دول زراعية ܝܢܐ، منتجات زراعية ܓܘܗ متعددة ܝܢܐ، خاصة زراعة ܡܢܕܝܢ̈ܐ ܕܐܝܬ ܠܗ علاقة مثلا موز. ܐܝܬܠܘܟ ܠܐܟܐ ܓܘ ܗܐܝܬܝ، ܐܦ ܗܐܝܬܝ، ܓܘܬܝܡܠܐ، ܐܘܦ ܐܢܐ ܝܢܐ ܐܬܪ̈ܘܬܐ ܙܪܥܬܢܝܐ، ܣܠܦܕܘܪ، ܢܝܟܪܓܘܐ، ܐܘܦ ܐܢܐ ܝܢܐ ܐܬܪ̈ܘܬܐ ܙܪܥܬܢܝܐ ܝܢܐ. بالأخص ܡܨܚ ܐܡܪܚ أناناس ܝܢܐ، ܡܢܕܝܢ̈ܐ ܕܝܢܐ ܐܡܪܚ ܠܗ منتجات استوائية، ܝܥܢܝ ܥܠܬ̈ܐ ܙܪܥܬܢܝܐ ܫܘܝܝܐ ܐܝܬ ܓܘܝܗܝ. ܐܢܐ ܡܨܚ ܐܡܪܚ ܝܢܐ ܣܗܡܐ ܙܘܕܐ. وطبعا ܥܠܬ̈ܐ ܙܪܥܬܢܝܐ ܓܘܝܗܝ ܝܢܐ متنوعة ܝܢܐ، ܝܥܢܝ ܫܩܠܬ ܠܗ ܡܢ ܦܝܟܐ ܘܝܪܩܐ ܘܠܗܕܟ ܐܝܬܠܘܟ ܦܪܕܐ، ܐܢܐ ܝܢܐ ܝܥܢܝ ܦܪܝܣܐ ܬܡܐ. ܒܐܬܚ بالنسبة ܠܚܘܦܛܐ، ܐܘܐ ܝܗܘܐ ما يخص ܡܨܚ ܐܡܪܚ بالنسبة ܠܙܪܥܬܐ ܐܝܬ ܙܕܢܝܘܬܐ ܓܘܗ ܕܝܗ، متنوع ܝܠܗ ܙܕܢܝܘܬܐ ܓܘܗ. ܡܢܕܝ ܐܚܪܢܐ ܐܪ̈ܥܬܐ ܝܠܗ، ܐܪ̈ܥܬܐ ܪܘܝܚܐ ܝܢܐ، ܚܕ، ܐܪ̈ܥܬܐ ܪܘܝܚܐ ܝܢܐ، ܚܫܝܚܐ ܝܢܐ ܩܐ ܙܪܥܬܐ، ܚܫܝܚܐ. ܗܠ ܗܕܟ ܐܝܬܠܘܟ ܡܘܙܓܐ، ܬܠܬܐ، ܡܘܙܓܐ ܡܨܚ ܐܡܪܚ ܓܘܗ ܕܝܗ. ܟܪ̈ܦܬܐ ܙܪܥܬܢܝܐ ܪܒܐ ܝܢܐ، ܗܠܒܬ ܟܪ̈ܦܬܐ ܙܪܥܬܢܝܐ ܓܘܗ ܪܒܐ ܝܢܐ. ܐܢܐ ܝܗܘܐ ما يخص دول ܐܡܪܝ ܩܪܡ ܕܟܪܢ ܫܡܢ̈ܐ ܕܕܘܠܬ̈ܐ، ܒܘܠܝܒܝܐ، ܓܘܬܝܡܠܐ، ܗܢܕܘܪܣ، ܐܟܘܐܕܘܪ، ܦܝܪܘ، ܒܘܠܝܒܝܐ، ܐܢܐ ܟܠܗ دول زراعية ܝܢܐ، ܐܝܬ ܠܗ مؤهلات ܡܨܚ ܐܡܪܚ ܚܕܟܡܐ ܐܘܪ̈ܚܬܐ ܡܗܝܪܢܐ ܥܒܘܕܐ ܩܐ ܩܝܡܬܐ ܕܙܪܥܬܐ ܓܘܗ ܕܝܗ. ܒܫܢܚ ܠܨܢܥܬܐ. بالنسبة ܠܨܢܥܬܐ ܓܘ ܐܡܪܝܟܐ ܠܬܝܢܝܬܐ، ܨܢܥܬܐ، طلاب، طبعا ܨܢܥܬܐ ܚܙܝ ܐܝܬ ܬܘܩܦܐ ܓܘܗ، ܚܕ، ܐܝܬ ܥܒܕܚ إشارة ܨܢܥܬܐ ܐܡܪܚ ܬܘܩܦܐ. ܬܘܩܦܐ، ܝܥܢܝ بمعنى الطاقة. ܐܝܬ ܗܘܦܐ ܟܝܢܝܐ، ܐܝܬ كهرباء، ܡܨܚ ܐܡܪܚ ܐܝܬ ܠܗ ܥܘܬܪܐ ܡܝܝܐ، ܐܢܐ ܟܠܗ ܡܛܪܣܝ ܩܐܠܢ ܬܘܩܦܐ، ܫܟܪܐ ܝܠܗ، ܗܘܦܐ ܟܝܢܝܐ، ܢܘܛܐ، ܬܘܩܦܐ ܝܠܗ ܩܕ ܡܨܝ ܦܠܚܝ ܒܨܢܥܬܐ. ܐܢ ܐܬܚ ܠܐܟܐ بالنسبة للصناعة ܓܘ ܐܡܪܝܟܐ ܠܬܝܢܝܬܐ، ܝܥܢܝ ܠܐ ܝܠܗ ܡܚܝܠܢܬܐ ܡܐܟ ܕܝܠܗ ܐܡܪܝܟܐ ܓܪܒܝܬܐ ܡܐܟ ܕܝܠܗ ܝܘܪܘܦ، ܒܣ مع ذلك ܒܚܙܚ ܐܝܬ ܨܢܥܬܐ ܓܘܗ ܕܝܗ. ܡܢܕܝ ܕܝܠܗ ܫܒܩܐ أنه ܩܝܡܬܐ ܕܨܢܥܬܐ ܓܘ ܐܡܪܝܟܐ ܠܬܝܢܝܬܐ، ܐܝܬܠܘܟ ܠܐܟܐ ܚܕ ܐܝܬܘܬܐ ܕܗܘܠܐ ܟܬܐ، ܚܕ ܐܝܬܘܬܐ ܕܗܘܠܐ ܟܬܐ، ܡܨܚ ܐܡܪܚ ܐܢ ܕܝܢܐ ܚܦܪܝܐ ܘܫܪܟܬ ܙܪܥܬܢܝܐ.